ອເຄແລ້ວບໍ່? ສະບາຍດີພີ່ນ້ອງ ລູກຫຼານ ຄົນລາວຄົນໄທຢູ່ໃສກໍແລ້ວແຕ່ ທີ່ຮັກຫອມເສລີພາບ ແລະ ປະຊາທິປະໄຕທຸກໆທ່ານ. ມື້ນີ້ຊັກຊ້າຍ້ອນວ່າໄປເບິ່ງບ້ານໂຕເອງ. ກັບຄືນໄປເບິ່ງວິດີໂອບ້ານໂຕເອງ ບໍ່ມີຫຍັງຄືບໜ້າ, ບໍ່ມີຫຍັງທີ່ຈະໃຫ້ເຮົາພູມໃຈເລີຍນະ. 50 ປີ ຫຼັງຈາກວ່າພວກນີ້ເຂົ້າມາກຳອຳນາດແລ້ວເນາະ. ມື້ນີ້ຈະຂ້າມເພງຊາດເດີທ່ານເດີ, ຈະບໍ່ໄດ້ຮ້ອງເພງຊາດ ເພາະວ່າມັນຊ້າເວລາເນາະ. ເວົ້າເລື່ອງບ້ານຈັກໜ່ອຍ. 50 ປີທີ່ຂ້າພະເຈົ້າຈາກມານະ, ກັບຄືນໄປເບິ່ງການດຳລົງຊີວິດຄວາມເປັນຢູ່ ບໍ່ແຕກຕ່າງຫຍັງ. ແຕກຕ່າງວ່າ ມີລົດໄຖນາ, ອັນນັ້ນແຫຼະແຕກຕ່າງເທົ່ານັ້ນ, ມີເທົ່ານັ້ນແຫຼະແຕກຕ່າງ. ບໍ່ມີຫຍັງລື່ນ. ແລະ ໄປເບິ່ງການດຳລົງຊີວິດ, ຂ້າພະເຈົ້າວ່າມັນໂສກເສົ້າກວ່າ, ມັນອັບເສົາກວ່າທີ່ຕອນຂ້າພະເຈົ້າຢູ່. ຕອນຂ້າພະເຈົ້າຢູ່ນີ້ ການຈັດສັນເຮັດຫຍັງກໍຕາມ, ປະຊາຊົນນີ້ຊິມີລະບຽບວິໄນ, ປະຊາຊົນຊິມີອັນນ່າ ມີກລາສ ເຂົາຮ້ອງວ່າ ມັນມີກລາສ ຈັກຊິວ່າຈັ່ງໃດ, ມັນມີສະຖານະດີຂຶ້ນ, ດີແຕ່ກ່ອນນະ. ໄທບ້ານຫັ້ນນະ, ເຮົາມາເບິ່ງໄທບ້ານ, ເບິ່ງອັນຄອບຄົວ, ຄືໃນຄອບຄົວຂ້າພະເຈົ້ານີ້ ໄດ້ຮັບການສຶກສານີ້ເກືອບໝົດ, ມີແຕ່ພໍ່ແຕ່ແມ່ເທົ່ານັ້ນທີ່ບໍ່ໄດ້ຮັບການສຶກສາ. ໄປຮຽນນອກເບິດ, ໄປຮຽນຢູ່ວຽງຈັນ, ໄປຮຽນຢູ່ສະຫວັນ, ໄປຮຽນຢູ່ຕ່າງປະເທດຈັ່ງຊີ້ນະ, ໄປເປັນນາຍທະຫານຈັ່ງຊີ້ນະ, ໄປເປັນຄູ, ໄປເປັນໝໍ, ເຫັນບໍ່? ມັນຄືເກົ່າກໍຍັງໄຄໄດ້ທ່ອນ, ມັນຫຼຸດກວ່າເກົ່າໄດ໋. ເຮົາມາເບິ່ງຊີວິດແລ້ວນະ. ສະບາຍດີເບິດທຸກທ່ານເດີ, ທ່ານສົມຊາຍ, ສະບາຍດີທ່ານຂວັນເດີ. ເພຈເຟສບຸກ One Thing to Know ຫາຍໄປໃສ ບໍ່ເຫັນເຄື່ອນໄຫວດົນແລ້ວ. ເຂົາກໍຢູ່ຫັ້ນນະເດ້, ແກ້ວໃຈຫັ້ນເດ້, ແກ້ວໃຈໄປອອກມາເວົ້າແທນເດ້ເນາະ. ກໍເພື່ອຄວາມປອດໄພຂອງເຂົານັ້ນແຫຼະ. ມີຊິລຸງ ຄືມີໜີ້ລົ້ນບ້ານລົ້ນເມືອງ. ອັນນີ້ແມ່ນວ່າສັນຖືກອັນນັ້ນນະ. ແຕ່ກ່ອນຄົນບໍ່ໄດ້ເປັນໜີ້, ຄັນເປັນໜີ້ກໍເປັນໜີ້ລະຫວ່າງຄົນຄົວເຮືອນກັນນີ້. ເປັນໜີ້ແບບໃດ? ຄືລຸງນີ້ກໍເປັນໜີ້ແຕ່ກ່ອນເດີ. ຊິໄປຮຽນໜັງສືນີ້ ໄປຢືມເງິນເຂົາເຈົ້າ 5,000 ກີບ 10,000 ກີບ ໄປຢືມເງິນໄດ໋. ຮອດຍາມຂາຍເຂົ້າແລ້ວກໍເອົາໄປແທນຄືນ ແລ້ວກໍບໍ່ໄດ້ມີດອກເບ້ຍໃດ໋. ຕິດໜີ້ໃຜ? ຕິດໜີ້ພໍ່ລຸງຊຽງນີ ລາວຢູ່ບ້ານເໜືອໃກ້ໆກັນນັ້ນ. ລາວວ່າຢາກໄດ້ຫຍັງມາຢືມໂລດ ເພາະລາວມີລູກສາວສອງສາມຄົນເດ້. ນ້າສາວກໍໄປຢືມໃຫ້ ຊິໄປຮຽນໜັງສືໄດ໋ ເປັນໜີ້ບຸນຄຸນລາວໄດ໋. ໄປຢືມ 10,000 ກໍໄດ້ 5,000 ກໍໄດ້ ຢາກເອົາເທົ່າໃດກໍໄດ້. 5,000 10,000 ລາວໃຫ້ໂລດ. ຂ້າພະເຈົ້າໄປຢືມ ຍາມກ່ຽວເຂົ້ານະ ສາວກ່ຽວເຂົ້າແລ້ວກະຂາຍເຂົ້າແລ້ວກໍໄປສົ່ງລາວຄືນ ບໍ່ມີດອກເບ້ຍ. ອັນນັ້ນເປັນໜີ້ກັບພີ່ກັບນ້ອງ ເປັນໜີ້ລະຫວ່າງຊາວບ້ານດ້ວຍກັນຫັ້ນນະ ມັນບໍ່ມີດອກເບ້ຍ ມັນບໍ່ມີການຂູດຮີດ. ດັ່ງນັ້ນພີ່ນ້ອງໃຫ້ເຮົາເບິ່ງເດີ ໃຫ້ເຮົາເບິ່ງວ່າ 50 ປີຜ່ານມານີ້ນະ ມັນຖອຍຫຼັງເລື່ອງຫຍັງ? ສະບາຍດີພິທັກ ສະບາຍດີທອນ. ມັນຖອຍຫຼັງເລື່ອງຄາແຣັກເຕີ ບຸກຄະລິກຂອງຄົນ, ການນຸ່ງຖື, ຄວາມສະອາດ, ໜ້າຕາ, ມັນໂສກເສົ້າພີ່ນ້ອງ. ເຮົາເບິ່ງແລ້ວເຂົາໂສກເສົ້າ. ຜູ້ກິນດີຢູ່ດີຫັ້ນ ຜູ້ຕຸ້ຍໆແດ່ຫັ້ນນະ ແມ່ນພວກເປັນອັນພະນັກງານໃດ໋. ຄັນພະນັກງານມາປະຈຳບ້ານ ມາຈຳຕາແສງບໍ ເພິ່ນໜ້າຕາດີໜຶ່ງ ເພິ່ນໄດ້ກິນເດ້ ເຫັນບໍ່? ໜ້າຕາຄືໜ້ອຍໜຶ່ງ ເຫັນລົດກະບະມາຈອດຈັ່ງຊີ້ນະ. ອັນນັ້ນແຫຼະຄວາມກ້າວໜ້າຂອງພວກເພິ່ນນະ ມີຕົວນັ້ນ. ແນວອື່ນແລ້ວແປວ່າເບິດເລີຍ ຖອຍກວ່າເກົ່າເບິດ. ແລ້ວຄົນໃນບ້ານ ຄົນທີ່ມີກລາສນະ ທີ່ມາແຕ່ຍາມພັກໂຮງຮຽນ ຊິມາບ້ານຫັ້ນນະ ເກືອບວ່າບໍ່ມີ. ຄັນເຂົາໜີໄປແລ້ວ ເກືອບເຂົາບໍ່ມາອີກ. ແມ່ນແຫຼະ ຊິໄປຢູ່ໄທເບິດຫັ້ນແຫຼະ. ທຸກວັນນີ້ຄົນລາວຕ້ອງມາທຳງານຫາເງິນໃນໄທ ແຕ່ສອນກັນໃຫ້ກຽດປະເທດໄທ. ມີລາວແດງບາງຕົວພູດໂຈມຕີໄທ ແຕ່ມາຫາກິນໃນໄທ ຈະລະວັງວ່າຈະໂດນໄມ່ໃຊ່ນ້ອຍຄັບ ຄົນໄທເຮົາຈັບຕາຢູ່. ມັນຊິເປັນແບບນັ້ນແຫຼະ ເພາະວ່າມັນເປັນລະບອບຜະເດັດການນີ້. ທີ່ຈິງແລ້ວນະ ປະເທດນີ້ນະ ມັນບໍ່ໜ້າຈະໄປທຳງານຢູ່ປະເທດໄທດອກ. ຄັນແມ່ນລຸງເປັນປະທານປະເທດ ເປັນນາຍົກ ຄົນລາວບໍ່ໄດ້ໄປທຳງານປະເທດໄທແນ່ນອນໂລດ. ບໍ່ມີ ຮັບຮອງວ່າບໍ່ມີໄປທຳງານປະເທດໄທ. ຂ້ອຍຢ້ານແຕ່ປະເທດໄທຢາກມາທຳງານປະເທດລາວນັ້ນແຫຼະ. ເປັນຫຍັງຈັ່ງວ່າຊິບໍ່ມີ? ເຮົາເປີດປະເທດເປັນປະຊາທິປະໄຕ ເຊີນມະຫາອຳນາດເຂົ້າມາລົງທຶນ. ລຸງຈະມາເຊີນການາດາ ຈະມາເຊີນອາເມລິກາ ຈະມາເຊີນຝຣັ່ງເສດ ຈະມາເຊີນອົດສະຕຣາລີດ້ວຍຕົວເອງ ແລະ ຄ້ຳປະກັນຄຸ້ມຄອງພວກນີ້ ໃຫ້ເຂົາມາສ້າງງານໃນປະເທດ. ນອກຈາກນັ້ນແລ້ວຍັງຈະເຊີນເອົາຄົນລາວກັບຄືນມາສ້າງງານໃນປະເທດ. ຖ້າແມ່ນລຸງປົກຄອງໃດ໋ ລຸງຈະບໍ່ມີອະຄະຕິເລີຍ, ຈະມີຕັ້ງແຕ່ລະບຽບກົດໝາຍສຳລັບຄຸ້ມຄອງຜູ້ລົງທຶນ ແລະ ຄຸ້ມຄອງແຮງງານ. ລຸງຈະມີໂຕນີ້. ເລື່ອງລະບອບການເມືອງ ຈະເປີດໃຫ້ຕິຊົມ, ຈະເປີດໃຫ້ເວົ້າໃຫ້ວ່າ, ຈະເປີດໃຫ້ຕໍ່ວ່າຕໍ່ຂານໄດ້. ນີ້ ມັນເປັນແບບນີ້. ແຕ່ວ່າພວກເຂົານັ້ນປິດປາກປະຊາຊົນ, ປິດຫູປິດຕາປະຊາຊົນ, ຕົວະປະຊາຊົນ. 50 ປີເຂົາຕົວະມານີ້ນະ, ເຂົາໃສ່ຮ້າຍປ້າຍສີຄົນມານີ້ນະ. ມື້ນີ້ປະເດັນຂອງເຮົາວ່າ ລາວແດງພະຍາຍາມສ້າງປະເທດໃຫ້ເປັນເຈັກເປັນແກວເພື່ອຫຍັງ? ເວົ້າເບິ່ງດູ, ຜູ້ໃດໄດ້ຄຳຕອບ, ຕອບໃຫ້ລຸງເບິ່ງດູ. ເຂົາສ້າງປະເທດໃຫ້ເປັນເຈັກເປັນແກວເພື່ອຫຍັງ? ເອົ້າ ປະເທດລາວສ້າງໃຫ້ເປັນເຈັກເປັນແກວ, ຄົນລາວນີ້ຕ້ອງປະຫັດປະຫານກັນ ເໝືອນດັ່ງ ດຣ. ຄຳເຜີຍ ປານມາໄລທອງ ເວົ້າ. ຕໍ່ໄປຄົນລາວນີ້ມີແຕ່ຍໍກຳປັ້ນໃສ່ກັນ, ກຽດຊັງກັນ, ບໍ່ຮັກບໍ່ແພງກັນ. ສະບາຍດີ ນິຊາຕາ. ເວົ້າເບິ່ງດູ, ຜູ້ໃດຕອບໄດ້ວ່າ ພວກລາວແດງ, ພວກຄອມມິວນິດ, ບັກຈູມມາລີ, ບັກທອງລຸນ, ບັກບຸນຍັງ ວໍລະຈິດ, ສາມບັກນີ້ນະ, ຄັນສາມບັກນີ້ບໍ່ຕາຍ ແລ້ວກໍບັກອັນນ່າ ໄຊສົມພອນ, ສີ່ບັກນີ້ບໍ່ຕາຍນະ, ປະເທດລາວນີ້ຈະເປັນແບບນີ້ແຫຼະ. ຄັນພວກມັນບໍ່ຕາຍນະ, ມັນຈະເປັນແບບນີ້ຕໍ່ໄປເດ້. ເປັນຫຍັງເຂົາຈັ່ງຢາກລົບລ້າງວັດທະນະທຳລາວ? ເປັນຫຍັງເຂົາຈັ່ງເຮັດແບບນັ້ນ? ເປັນຫຍັງພວກຜູ້ແທນຫັ້ນນະ, ເຫັນບໍ່ ບັກນັ້ນນັ້ນ ເກືອບຊິເວົ້າຄວາມລາວກໍບໍ່ເປັນ, ເອົາມາຮ້ອງເພງເຈັກພຸ້ນ, ລົງຫາສຽງ, ລົງຫາສຽງນຳໄທບ້ານໄປຮ້ອງເພງເຈັກ, ມັນຮ້ອງໃຫ້ຄວາຍຟັງບໍ່ ພີ່ນ້ອງ? ມັນສະແດງຫຍັງລະ? ມັນແປວ່າຫຍັງ? ແປວ່າເພິ່ນເກັ່ງ, ເພິ່ນໄດ້ພາສາເຈັກ, ເພິ່ນເປັນນາຍທຶນເຈັກ, ເພິ່ນມາລົງຫາສຽງ, ຮ້ອງເພງເຈັກໃຫ້ຄວາຍຟັງ ພີ່ນ້ອງ. ສະແດງວ່າໂຕຈະເລີນ ໂຕກ້າວໜ້າ ວ່າຮ້ອງເພງເຈັກໃຫ້ຄວາຍຟັງນະ. ມັນແປວ່າຫຍັງ? ມັນສື່ສານວ່າຫຍັງ ພີ່ນ້ອງ ພໍເຂົ້າໃຈຢູ່ບໍ່? ສະບາຍດີນ້ອງລັດດາວອນ. ຮ້ອງເພງເຈັກນະ, ຜູ້ຫາສຽງແມ່ນເຈັກ, ຂ້າພະເຈົ້າເບິ່ງກໍໜ້າເຈັກຄັກໆ. ມາຮ້ອງເພງເຈັກໃຫ້ປະຊາຊົນບ້ານນອກຟັງ, ເພິ່ນລົງຫາສຽງໄດ້ຫັ້ນນະ. ມັນເລີຍບໍ່ແມ່ນທົ່ງນາແຊງບ້ານນ້ອງແລ້ວເດ້ ດຽວນີ້ນະ. ປວ່າຫຍັງພີ່ນ້ອງ? ໃສ່ຊຸດແວັດຢ່າງດີ ໃສ່ຊຸດສະອາດຢ່າງດີ ລົງຫາສຽງນຳໄທບ້ານ. ເອົາເບິ່ງເອົາແລ້ວບໍ່ພີ່ນ້ອງ? ເມືອງໄທເຂົາລົງຫາສຽງນີ້ ເຂົາບໍ່ໄດ້ໃສ່ຊຸດແວັດດອກ. ເຂົາຜ້າມັດແອວ ເຂົາໃສ່ຊຸດຈຸບໝໍ້ ເຂົາໃສ່ເສື້ອທີເຊີດ. ເຂົາແຂ່ງຂັນກັນເລື່ອງນະໂຍບາຍ ແນວໃດຊິໃຫ້ປະຊາຊົນກິນດີຢູ່ດີ, ແນວໃດຊິໃຫ້ປະຊາຊົນມີສິດມີສຽງ, ແນວໃດຊິສ້າງກົດໝາຍຂຶ້ນມາເພື່ອປະຊາຊົນ. ປະເທດໄທເຂົາຫາສຽງ. ໂຈນເລືອກຕັ້ງໂຈນແມ່ນບໍ່? ໂຈນເລືອກໂຈນເນາະ. ເອົາ ຜູ້ໃດຕອບໄດ້ວ່າລາວແດງພະຍາຍາມສ້າງປະເທດລາວໃຫ້ເປັນເຈັກເປັນແກວເພື່ອຫຍັງ? ນີ້ ພີ່ນ້ອງເບິ່ງເບິ່ງ ເປັນຫຍັງເຂົາຈັ່ງພະຍາຍາມສ້າງປະເທດໃຫ້ເປັນເຈັກເປັນແກວ? ເອກະລາດນະມັນບໍ່ມີແລ້ວ. ພູດໄທບອກຂາຍຊາດ, ແຕ່ພູດຈີນ, ພູດຫວຽດນາມໄດ້ບອກວ່າເກັ່ງ. ຜົມໜຶ່ງມາກມັນ ເບິ່ງມາກມັນສ້າງຄວາມກຽດຊັງໃຫ້ສະເພາະຄົນໄທເລີຍ. ສະບາຍດີຄຳ. ມັນໃຫ້ເຈັກຊື້ສັນຊາດລາວ ປ່ອນບັດເອົາມັນ ນັ້ນແຫຼະ. ເຂົາຈະລ້າງປະເທດລາວໃຫ້ເປັນເຈັກແລ້ວ. ໂຫດກວ່າປະເທດໄທເດ້. ປະເທດໄທເຈັກໃນເມືອງໄທ ເຂົາຍັງຕັດສັນຊາດເປັນໄທເດ້. ແລ້ວເຂົາຍັງເຮັດເພື່ອປະເທດໄທເດ້. ເຈັກໃນເມືອງໄທນີ້ ເຮົາວ່າບໍ່ດີຫັ້ນນະ, ເຮົາວ່າມັນອຽງປະເທດເຈັກຫັ້ນນະ. ແຕ່ວ່າສ່ວນໃຫຍ່ແລ້ວເຈັກໃນເມືອງໄທນັ້ນເປັນຄົນໄທເດ້. ເຮັດເພື່ອປະເທດໄທເດ້, ບໍ່ໄດ້ເຮັດເພື່ອປະເທດເຈັກເດ້. ແຕ່ເຈັກໃນລາວນີ້ເປັນເຈັກລູກຫຼານເດ້ພີ່ນ້ອງ. ເຈັກເກົ່າກໍໜີໄປເບິດແລ້ວ. ເຈັກທີ່ເປັນລາວໜີໄປ, ໜີໄປຕ່າງປະເທດພຸ້ນລະ, ໜີມານຳພວກຂ້າພະເຈົ້ານີ້. ເຫຼືອແຕ່ເຈັກທີ່ວ່າລູກເນາະ ລູກພວກຄະນະອີຕາ ກິນິນ ພົນເສນາ ທີ່ຫັກຫຼັງ ທີ່ລົ້ມລ້າງປະເທດຫັ້ນແຫຼະ. ເຫຼືອແຕ່ເຈັກອັນນີ້ແຫຼະ. ແລະເຈັກອັນນີ້ແຫຼະ ເຈັກກິນິນ ພົນເສນານີ້ນຳເຈັກມານະ. ເຈັກສົມສະຫວາດ ເລັງສະຫວັດ ນຳເຈັກມານະ. ຊິລ້າງປະເທດລາວນະ. ຕັ້ງແຕ່ກ່ອນລັດຖະບານລາວຕໍ່ສູ້ກັບເຈັກ, ຕໍ່ສູ້ກັບເຈັກມາແຕ່ໃດ? ເຈັກລູກຫຼານ ເຈັກຫໍ່ທຸງດຳທຸງແດງນີ້ນະ. ຕັ້ງແຕ່ສະໄໝ 100 ປີ 200 ປີ ກໍຕີກັບເຈັກຫັ້ນນະ. ປົກປ້ອງຊາຍແດນໄວ້ ຈັ່ງມີປະເທດລາວນີ້ນະ. ບາດນີ້ຝ່າຍແກວ ບາດນີ້ ຝ່າຍແກວກໍກິນພໍແກວ, ຝ່າຍເຈັກກິນພໍເຈັກ. ຄົນລາວໄປຢູ່ໃສບາດນີ້? ເພື່ອຮັກສາອຳນາດມັນໄວ້. ເພາະເຈັກພວກນີ້ ແກວພວກນີ້ ໃຫ້ມັນເປັນຫຸ້ນເສີດ. ມັນດີໃຈທີ່ໄດ້ເປັນຫຸ້ນເສີດ. ບັກຈຸມມາລີຊ້ຳຕາຍ, ຖ້າມັນຕາຍບໍ່ໝົດເວີຍ, ຂ້າພະເຈົ້າວ່າມັນຕາຍແລ້ວ ມັນຍັງບໍ່ຕາຍ ບັກຈຸມມາລີນີ້ເນາະ. ມັນຍັງຕາຍບໍ່ໝົດ. ເສຍດາຍມັນບໍ່ຕາຍນຳອີແກ້ວສາຍໃຈຫັ້ນນະ. ມັນຕາຍໄປນຳລູກນຳຫຼານມັນເບິດ. ຍັງມີບັກບຸນຍັງອີກ, ບັກບຸນຍັງບໍ່ທັນຕາຍ. ບັກຫ່ານີ້ກໍໄດ້. ຄັນບັກບຸນຍັງຕາຍໄປແລ້ວ, ບັກໄຊສົມພອນຕາຍໄປແລ້ວນະ, ມັນຊິຜ່ອນເບົາລົງປະເທດລາວນະ. ນີ້ແຫຼະພີ່ນ້ອງ, ເຈົ້າເບິ່ງມັນຈູງແຂນຍ່າງນຳກັນດູ, ຫຼຽນມັນຈົນພຽງເຄິ່ງຫົວເຂົ່າ. ຄົນລາວຍັງບໍ່ຕື່ນ. ຂ້າພະເຈົ້າໄປເບິ່ງແລ້ວ ແຖວບ້ານນອກບ້ານນາ ບໍ່ຮູ້ການບ້ານການເມືອງ ບໍ່ຮູ້ອີຫຍັງ. ປານໄກ່ຕາແຕກ. ເຮົາມາເບິ່ງເທົ່ານີ້ກໍຮູ້ແລ້ວ. ເຮົາໄປເບິ່ງຄວາມຄິດຢູ່ໃນບ້ານນອກບ້ານນານະ, ມັນຖອຍຫຼັງໄປເປັນ 100 ປີພຸ້ນນະພີ່ນ້ອງ. ສະໄໝຂ້າພະເຈົ້ານີ້ ຄົນໄປຮຽນໜັງສືນັ້ນນະ ເຊເວັນ ສະບາຍດີ ອອກໄປຮຽນ